လောကကြီးမှာအင်းအားကြီးတဲ့လှင်မြန်းတဲ့ဆိုတိုင်းအန္တရာယ်မရှိပါဘူးဒါဟာဘေးကင်းစိတ်ချရတဲ့ယူဆိုင်မှုလေဖြစ်နိုင်တာပဲလေဘိုင်ယိုဂျက်စစ်ဆိုရင်ပေါ့ခေါင်းကိုက်ခြင်းနဲ့ဖြားနာခြင်းများကိုအလင်းမြန်ဆုံးနဲ့စိတ်ချရာဆုံးပျောက်ကင်းစေတယ်ဘိုင်ယိုဂျက်စစ်နံပါတ်ချမ်းမင်းလေဟာဟဲချမ်းမင်းနေအနိဟိုဝေးရကြည့်နေရဟာနင်းနေတူပဲဆိုပြီးတော့နင်းရုံမြန်ကခွေးကြည့်သွားတော့မှတ်မိတယ်ဘာလဲနင်းကငါနင်းကိုဂလာကျူတဲ့ကောင်တွေထင်ပြီးတော့နင်းချေမိုးနေရပါဟုတ်လားဟဲနင်းကနင်းမျက်နှာတစ်ခုလုံးရှေ့ရကုန်းအုပ်ထားတော့ငါဘယ်လိုသိမှာတော့ငါမှတော့စောစောစီစီအငန်းခံရလို့ကြီးနူးနေတာတာယာနေတာနင်းတွေမှာခံစားချက်တွေပျက်စီးကုန်ဒါနဲ့နေပါနင်းဘယ်တော့ရန်ကုန်ပြန်ရောက်တာလဲအခုရောဘာလို့လုံးနေเนาะอาชีพไอ้ใบเนาะบ้ามาเลยไม่เปียงเลยมายังคงเปียงเราจ่าพี่ฮะโควิดมันผิดขึ้นเลยอ่ะถ้าเนี่ยพี้ยนน่ะเนี่ยกูแล้วหลุดชาอาซานี่ผิดอ๋อดูพี่แล้วสมิงเปลี่ยนบัตรซีเนาะแม่นี่หูกองซียารู้ตะตะตรงเนี่ยอ๋อผิดผิดดีล่ะพี่นี่กูไปตั้วมา6หมายกว่าตั้วมะรู้ฮะมามาร์เก็ตเพลเยอร์ไซน์ไซน์มาอลุหลุเนี่ยแหละนี่จုံเองဝင်ลาแกอูเฮ้กูอ่ะนี่โฟนนัมเบอร์ไปมาหูกองนี่ซะจะไล่ไอ้กองก็ไอ้มิสโคปิล่ะเนาะไอ้ยังเอาตัวซะอหมูนี่บ่าอีตะซาเลยอ่ะถ้าสมมุติสมิงนี่บ่าเปลี่ยนบัตรสีละเอามั้ยเนาะงามอ่ะดูตะตาမမညီမရဲ့ temperature အရင်မြင်နေလေရှင့်အဲ့တော့အထက်ဝင်လို့မရပါဘူးရှင့်ဟုတ်လားဟုတ်ကဲ့ရှင့်ကျမခေါင်းကိုက်နေလို့ပါကျမဒီရောက်ဝင်တန်းမှာဟုတ်ကဲ့ကျမတို့ရဲ့စီမင်းစည်းကမ်းအရတော့ temperature များနေလို့ရှိရင်အပြင်မှာခဏဆောင့်ပြီးတော့အနောက်လိုရပါတယ်ညီမညောညီမတို့အင်ဂျင်ကိုစင်တာအင်ဂျင်ကိုစင်တာဘေးမဝင်ဘူးမကိုပူနေလို့တဲ့အဲဒါဆိုဒုက္ခပဲအင်ဂျင်စာဒီနေ့ဆင်းပေးမဲ့သူမရှိဘူးဘယ်လိုလုပ်မလဲအင်ဂျင်တောင်းမှမှာမမရဲ့မနေ့ကခေါင်းကိုက်နေရအဲပျောက်သွားမှာပဲဆိုပြီးတော့အလုတ်ကိုတန်းလာလိုက်မိရအင်ဂျင်တီတီမောက်ကိုဖုံးဆွတ်ပြီးတော့အင်ဂျင်ကိုစာဆင်းပေးဖို့ပြောပြရမလားယမမလည်းဆက်ကြည့်လိုက်မယ်လေအင်ဂျင်အိမ်မြန်နားရနားလိုက်တော့လေနော်ကိုပူကြဝါရင်လည်းပြန်ပြောပေးမနေ့ပြန်ကောဆင်းလို့ရပါမလားမသိဘူးနော်ဘာကြီးမကိုရပူနေလို့ဟာစင်တာတွေကပေးမွန်ခေါင်းတွေကလည်းထိုးကိုက်နေရပဲဟာသေးသာသေးလိုက်ချင်တယ်ဒီနေ့အဆိုင်ကလူစားထိုးတာလည်းအဆင်မပြေဘူးဒီကိုနည်းနည်းတော့နွေးနေတယ်ဟာခေါင်းကတော်တော်ကိုက်နေတယ်နွေးလို့ပါလားမာဒီနားမှာဘာလို့ကျက်စစ်ဖို့သွားရှာပြီးပါလားကျွန်တော်ဒီနောက်နောက်ဆောင်းနော်ဟဲ့နီဘယ်ဝမ်းမို့လဲ
จ้าตัวนี้แล้ววิ่งเลยยังแล้วมีอะไรเส้นพี่ล่ะเองเข้าเข้ามาเข้าฉันไม่เจ๊ซูเนาะงานนี้เราหน้ามาไม่ไหวจริงเลยแล้ววิ่งไล่เอาไหมเราดีเลยขนาดนี้ก็มาเนี่ยสั่งเลยอ่ะอาหารอ๋อเยอะเลยอ่ะอาหารนั่นนี่เนาะเขาเคยจัดตะตาไว้โอเคมาสูบีรับีเสียงก้าวหนึ่งก็ตัวจริงชีสก็ยังไงกันลุงลีซ่าซ่าอย่างเส้นเบี้ยช่วยมาดิเฮ้ยมาสูบีเลยเนี่ยดีว่ะพี่เอสเนี่ยพี่มาเนี่ยครับอะไรอ่ะเฮ้ยมาชิวุเนี่ยคงจะดีอ่ะนี่เดี๋ยวนี้พี่จะเอาเฮ้ยชิวุอ่ะผู้ชายดีนี่คลาสนี่แล้วอ่ะไอ้ไม่มาเลยนี่เนี่ยไม่จ้าเนี่ยแต่นี่ตรงอยู่อภิญญาแค่นี้ทีนี้มันตัวกันสู้อ่ะเออตาทาวะมาได้ทีนี้กันสู้อ่ะดีดีเลยล่ะตัวนั้นฮัลโหลฮะทีนี้เนี่ยแต่ว่าสมัยซีโนอ่ะอยู่สู้ๆกันมาเนี่ยแล้วมาเนี่ยไอ้กอมาเนี่ยกูนี่กูพี่แล้วอภิญญาแต่ถ้าเราปุ๊ชอบอยู่ก็กันได้พี่เราดีอ่ะป่ะไอ้กอมาเนี่ยสิมาแล้วมีหน้าอีชิงเนี่ยว่าอะไรชื่อพี่เนี่ยมาชื่อกี้แล้วเนี่ยแล้วมาอ๋อนี่อาชื่อกี้แล้วเนี่ยขึ้นอยู่เนี่ยหมดกองทุกนี่เราคุณนี่รู้你要俺们这边搞偏了呀？对吧？哦，咱那，你看那个搞菜怎么样？搞菜就跳尾。那买我们那边嘛是你比较厉害。没，嘿，厉害的，那么你比他还行。一个吧，俺那路，酷酷偏吧，没一个是。哦，啊，对，然后呢，就是，他们的事业，起码还是走路啥家，肯定的阿拉是。哎，宋梅，改变啊，哦，是不是要来进修了？我们都赶快离开你了。没有嘞，今天我来陪三弟。不重要啊。谁那个？Thank you.
ြင်းပြောငါကောင်းမွန်နေနေကိုလမ်းမြင်လိုက်လို့ဟာဟဲ့သမိုင်းစီကလည်းကြည့်စီနော်ဝေးလာငါစိတ်ကြည့်ရတော့တိန်နာကနင့်သမိုင်းနာကကားတွေဝီးကနေဝီးကနေဖြတ်သွားတာအသေးရလို့ဟဲ့နေရလေစေတနာနဲ့ဟိုမတန်းဒါပဲဖုံးချလိုက်တော့မယ်ဟဲ့မိအောင်ဟာခဏလေးဘာလဲဘုံကောင်းလိုက်တော့ပျောက်သွားတယ်အေးကောင်းသွားပြီဟဲ့နေပေးရဲ့ဘိုင်းကိုချက်စစ်ကြပွဲအေးပါပါပြီးရောအဲ့ဒါနဲ့ချက်မင်းဟဲ့ချက်မင်းဟယ်လိုဟယ်လိုရှင်လည်းကြည့်ကြည့်ပါဟာပါပါငါကပြန်နေလို့ရှင်ဟုတ်လားဒီမိနေကကျိုးစီးကိုဆက်လိုက်ပါတော့လေကောင်းစုပ်ငါမှတော့ဖုန်းနဲ့ခေါ်လိုက်ရတယ်မင်းကဘာလို့ဖုန်းပိတ်ထားလဲပြီးတော့ဘယ်နေရာဘာဖြစ်သွားသေးလဲငါဘာမှမဖြစ်ပါဘူးဟာဖုန်းကကျတော့မင်းကနေနေကနေဖုန်းပြောပြီးရဲအားကုန်တော့အားမတင်ရဘူးဘာဖြစ်လဲမင်းကနေနေဖုန်းပြောတော့ကဘုံတိုင်းဆိုပြီးအတန်နေကြတော့ဒီအစီအစဉ်ဖြစ်တဲ့ဆင်းလို့ကျွန်တော်စိတ်ပြေတော့ဒီကျင်ဘယ်လိုမှသူ့ပြခဲ့ဟဲ့နမိတ်မရှိနမမရှိဘူးပြောမယ်အကဲသူ့ပြခဲ့ရင်လည်းမျိုးလာပြောပါတော့တခုခုဖြစ်မှာတော့လာပြောလို့ရမလားဟဲ့ချမ်းမင်းနင်းတော့ငါတို့ဒီကဲဆရဲဖြစ်နေမင်းလာထောက်ပါဗောဟဲ့ကောင်းတော့တော့ဖုန်းတော့တေချာဆက်တာပဲ။ခုနကလည်းတေချာထပ်ပြီးတော့မှားသားလေးရဲ့။ဘာလဲ message ပို့ရသေးလဲ။ဆင်းအောင်ပြော။ तू အောင်းနေတယ်။မင်းငယ်တော့ဒီနေ့က तू အလုပ်ပဲရဲ့ပေါ့။ဘယ်လိုများမကောင်းလို့တော့မသိပါဘူးကွာ။အရင်မင်းမွေးနေပေါ်တယ်ဘယ်တော့ခံမလဲ။အမေပါပါမင်းရောမနေ့ကစားရည်ကြိုးဖြစ်နေတယ်။ချမ်းမြေပင်းလို့ပဲဘယ်တော့ကလည်းဖြစ်မလဲ။နေနေကောင်းကောင်းနေဆက်အောင်လေ။ဒါဆိုရင်လည်းဟိုစားရည်နဲ့ပဲကတော့စောင့်ကြမယ်ဟာ။ဟို
ငါပိုက်တရားတန်ဆုံတူဝါရရဟဇံလုံးနေပြီဟာ။ဟဲ့ဆေဖုံးကမင်းရလေ။အရင်နာရီစောင့်ပါဦး။ပြီးတော့ကျမငါတို့ဒီလိုစာရင်ပွားကြမှာပေါ့။အေးပါ။ဒီလိုဆိုလဲအင်ဂျင်နာမတို့ဒီလိုစားကြအောင်။မင်းရမ်းကောင်းလားမသိပါဘူးကွာ ဟဲ့မိမလာလာထဲဝင်ဒီစီဖုန်းဆက်တာမရလို့ဒီကောင်ချမ်းမဲ့လေမျက်စီသွားအောင်ဆိုပြီးအသေးအံနဲ့တော့ဘလို့ရောက်လာမိမဘာလို့ဖုန်းမကင်ရလဲမနေ့ကဟိုရက်ကမုံမီပြဖြားနေလို့ဟာဩမိတ်ဆက်ပြအောင်မယ်ဒါကကိုဦးတဲ့ငါခေါင်းကပြဖြားပြီဆိုရင်ကိုဦးဘက်ကဆင်းနေတယ်ကြာလေငါဆင်းတော့ပြင်းတော့ဟာကိုဦးကဟောက်ဆင်းနေတာဟုတ်ဒါကအင်ဂျင်ပေါ်ပေါ်တယ်လေချွတ်ဘူးတဲ့ตัวฉันเองสิงห์มาจ้องตัดเลยอ่ะคือว่าโอเคตุยอ่ะว่าตาบาเลยครับเนี่ยอินเจเนี่ยฉันเนี่ยอินดีนาฉันเนี่ยหอบพี่แล้วตัวนี้เสร็จแล้วอเมริกันเนี่ยตัวอินเจอ่ะนี่เปลี่ยนร้องเลยบีมันก็ชี้ชะไปแล้วเซไม่ต้องมาซะลูกฉันซื้อไม่ได้เนี่ยเล่นหมดแล้วอ่ะอินเจโคซื้อผมต่อได้มั้ยเนาะเนี่ยมาเปลี่ยนวนแล้วได้มั้ยကျွန်တော်ကုန်ပြပါအောင်ဗျာ။ဟုတ်ကဲ့ရှင့်။ရှေ့ဘူး။ကြောက်စမ်း။တာယာရဲ့လမ်းကြီးလေးရှောက်နေပြီပေါ့။မင်းမ။မဟုတ်တာရယ်ဆွတ်ဆွဲတော့မယ်နော်။ဒီမှာငါချက်သူ့မွေးနေကိုနင်မလာလို့ဆိုပြီးစိတ်ပူလို့မျက်စီတော့အောင်ဆိုပြီးငါ့ကိုဝင်ခေါ်တာ။သူ့မနေမသိပဲ။အမုံမိသွားလို့ကပုံကလည်းရေဆူနေတော့မိလိုက်လွတ်လိုက်နေဆိုတော့မတိုင်းဖြစ်တာအင်ဂျင်ရယ်လက်စာပြင်းလိုက်တာချမ်းမင်းတနာပါလေဟဲ့ငါကနင်တို့မြောက်ကိုဖြစ်နေကြပြီချင်လို့ပါလေနင်ပဲချမ်းမင်းကို crush နေတာဆိုချမ်းမင်းကငါ့ကိုကြွေးမှာနင်ငါဟိုနေ့ကအလုပ်ကပြန်ကံပေါင်းလာမှမင်းနဲ့ချမ်းမြုံတွေ့လိုက်တယ်။ငါမျက်လုံးနဲ့တက်အပ်နေတာနော်။မဟုတ်ကဟုတ်ကလည်းဆွဆွဲနေပြန်ပါပြီ။အဲ့နေရာတော့ငါချမ်းနဲ့ငါနဲ့ကံပေါင်းမှာပတ်ပင်းတိုးကြတာ။အဲ့ဒါမွေးနေ့ဘွဲအတွက်ငါအောင်ထပ်ပြောရင်းနဲ့နေ့ချောင်းကြီးနေနေရငါအကြောင်းတော့ပါရင်ပြရတယ်။နင်ပလီပလာရင်မပြောနဲ့နော်။အော်ติฉินเนี่ยบอเม้งมาญีจีဝင်အောင်ဆိုပြောမှာတော့ဇလန်းဆောင်လို့ရှိတယ်ဇလန်းတော့မစားတဲ့ရှင်ချီဝင်နေသူတကယ် crush တာရှင်ကိုတော်တော်အားနေမင်းမာအော်ငါချီဝင်အောင်သူနဲ့ငါเนี่ยဘာမှမဟုတ်တာนี่ลูกซ่อมเนี่ยนะเนี่ยตลอดเนี่ยไอ้หนูเหรอวะสปริงซีเนี่ยแหละค้างนี่เอาอยู่แล้วไก่เลยฉันมั้ยนี่ค้างตลอดไก่นี่ล่ะเองThank you.
你要爬冰了。什么叫做我啊？今天。爸嘞。那时候我来嘛，就是那个就忘掉了呢。啊，你就不要这样。เออง่าบาลัวมาเนี่ยนี่ด้วยจริงๆเนี่ยด้วยเปล่าจริงๆเนี่ยเปล่าป่ะเฮ้ยอากูอู้เนี่ยแหละป้องยาไปซะป่ะเนาะตั้วบาเปล่าเลยดิแล้วဆိုရင်เนี่ยกูย้ายกูนี่โหลท่านสอนมีกล้วยป่ะล่ะမျိုးหลุดออกไปเนี่ยช่างมันกองซบตั้วนี่เนี่ยนี่ดีวินเนอร์อ่ะแหละตะเก็บเฮฟวี่เนาะน่าจะเนี่ยไอ้หลุมลงเนี่ยเนาะทําไมทําได้ช่างมันเนเนาะตบยาสู้ไม่เปล่าเนี่ยเจ๊เจ๊กูซื้อของแล้วเนาะ